କୁମ୍ଭାର। କେନ୍ ଗାଁନୁ ଆଇଛ? ଘୁଚାପାଲି। କେନ୍ ଅଛେ ଘୁଚାପାଲି? ଖପ୍ରାଖୋଲ ଥାନା। ଆଜି ଯେନ୍ ବଲାଙ୍ଗୀର ଏସପି ଅଫିସ କାଁଥି ଲାଗି ଆସିଛ? ମୋର୍ ମା ବାପା ଝଗଡ଼ା ଲାଗିଥିଲେ, ହେଥିର୍ ଲାଗି ଆସିଥିନୁ। ଝଗଡ଼ା ଲାଗିଥିଲେ? ହଁ। କାଣା ହେଲା ତାପରେ? ଘରର୍ ଲାଗି। ଯେ ମୋର୍ ମା କେସ୍ କଲା। ଯେ ମୋର୍ ବାପା ଯାଇଥିଲେ, ଇଟା 4 ତାରିଖ ଥାନା ବାବୁ ଫୋନ୍ କଲା ଯେ ମା ବାପା ହେଦିନ ନାଇଁ ଯାଇପାରେ, ଯେ 5 ତାରିଖ ଗଲେ 10:30କେ। ଯେ ହେନ କଥାବାର୍ତ୍ତା ଲାଗଲେ, ହେତି ପୁଲିସ୍ ବାଲା ମୋର୍ ବାପାକେ ପିଟଲା। ଧମକା। ପୁଲିସ୍ ପିଟଲା? ହଁ। କାଁଥି ଲାଗି? କେ ଜାନେ କାଁଥି ଲାଗି, ନି ଜାନେ। ବୋଲେ ମୋର୍ ବାପା ଉପରକେ ଯିମି ବଏଲା ଆର୍ କହେଲା ଯେ ହେଥିର୍ ଲାଗି ପିଟଲେ। ତମେ ସାଙ୍ଗେ ଥିଲ? ହଁ। କାଣା କଲ ତମେ? ମୋର୍ ବାପା ପିଟଲେ ଯେ ମୁଇଁ ଘିଚି ଘିଚି ନେଲେ ଯେ ମୁଇଁ ନର୍ଦି ଗନି ଯେ କିନି କାନ୍ଦନି ଯେ ଆଜ୍ଞା ନି ପିଟ ବଏନି ଯେ କିନି ମତେ ଧପଡ଼େଇ ଦେଲେ, ଖେଦି ଦେଲେ ଭଟାକେ, ଭାଗି ଆସ୍ନି। ଆର୍ କାଣା କଲେ? ହେତ୍କି ଭୁର୍ତାଲେ ଆର୍ ହେତ୍କି ମୋର୍ ବାପାକେ ଡାକ୍ତରଖାନା ଯା ବଏଲା, ଡାକ୍ତରଖାନା ଗଲା, ହେତ୍କି ଆସ୍ଲା, ରିପୋର୍ଟକେ ବୁହି ନେଲେ, ଆର୍ ମତେ ଟଙ୍କା 1000 ଦେଲେ, 500 ଟଙ୍କା ଦୁଇଟା। କାଁ ଲାଗି ଦେଲେ 500 ଟଙ୍କା? 500 ଟଙ୍କା ଦୁଇଟା ଦେଲେ, ଖାତା ଟା ଘିନବୁ ବୋଲି କହେଲେ, ଆର୍ କାହାରିକେ ନି କହୁ ବୋଲି କହେଲେ। ତମର ବାପା କେନ୍ ପିଟଲା କଥା କାହାରିକେ ନି କହୁ ବୋଲିକରି 500 ଟଙ୍କା ଦୁଇଟା ଦେଲେ? ହଏ।